အဝမင်္ဂလာပါမြန်မာကျူပါနိုင်ပြည်သူ channel ရနေကျူစုပါခင်ဗျာကျွန်တော်ဒီနေ့ပြောပြမယ့်အကြောင်းအရာကတော့ကျွန်တော်တို့ဒီ 5x5 tutorial ရဲ့ပါဒီ tutorial ရကျွန်တော်ကိုမေးရတာတအားများကြီးဗျာကျွန်တော်ဗီဒီယိုမတင်ပြတာလည်းနှစ်ပတ်ကျော်သုံးပတ်ထဲရောက်သွားပါပြီကျွန်တော်ဒီနေ့ရစာပြောဗီဒီယိုပုံမှန်ပြန်တင်သွားမှာပါကျွန်တော်တို့ဒီတနင်္ဂနွေနေ့ဆိုရှင် tutorial ရယ်ပေါ့နော် Sunday tutorial ရယ်ဆိုရအစီအစဉ်လုပ်ခါပါတယ်ဒါတနင်္ဂနွေတိုင်း tutorial ရယ်တစ်ခုတစ်ခုတင်ပြရမှာဖြစ်ပါတယ်ဒီ channel နေ့တွေပေါ့နော် channel နေ့တွေမှာကျွန်တော်ခြားပြခြားပြ short video လေးတွေတင်ပေးမယ်နောက်တနေ့ပေါ့နော်ကြာပါလိမ့်နေ့ကြာပါလိမ့်မို့ကျွန်တော်အတိုင်းတွေပဲအမေးပါတောက်ကြနေတောက်ကြနေကြာရှင်တော့ကျွန်တော် knowledge ပေါ့နော်ကျွန်းနဲ့ပတ်သက်တဲ့အကြောင်းအရာတွေအမျိုးပေါ့ review တွေ unboxing တွေပါညာတွေကိုကျွန်တော်ဒီတောက်ကြနေမှာတင်ပေးမှာဖြစ်ပါတယ်ဒီနေ့ဒီတနင်္ဂနွေနေ့ကတူတူရီရပါအခုကျွန်တော် 5x5 တူတူရီပေါ့နော်ဒီနေ့ကတော့ 5x5 တူတူရီကကျွန်တော်မေးကြတာလူတွေတအားများပါပြီဖေဘုတ်ပေးမှာရောဒီ YouTube မှာလည်းမေးရတယ်တအားများပြီပေါ့နော်အဲ့တော့ကျွန်တော်လုတ်ပေးလိုက်ကြဖြစ်ပါတယ်ဒီဗီဒီယိုကတအားကြီးတော့မပြည့်စုံနေတဲ့အတွက်ကျွန်တော်တောင်းပန်ပါတယ်နောက်ထပ်ဒီဗီဒီယိုပြန်လုတ်ဖို့ရှိရပါတော့အဲ့ဒီတိုင်းတော့ကျွန်တော် 5x5 အကြောင်းလည်းတခြားလေးရှင်းပြပေးမယ်ပေါ့ပြောလိုက်မှာတော့เนาะဒီဗီဒီယိုမှာကျတော့ကျွန်တော်ဆက်တောင်းဆက်တက်လိုက်မှာပေါ့ဒီတအားကြီးမြန်ဖို့ညီညာနေမှာပါတဲ့အတွက်ဒီဟာကဆက်တက်ရုံကျူတိုရီတခုပါโอเคကျွန်တော်ကျူတိုရီရဲ့မဆက်ခင်ဒီစပွန်ဆာဟိုကျွန်တော်ပြောပြမှာဖြစ်ပါတယ်စပွန်ဆာကတော့ကျွန်တော်တို့ဒီအမေဇုံအွန်လိုင်းစတိုပါအဲ့ဒီအွန်လိုင်းစတိုကနေကျွန်တော် 5x5 ဒီတို့ရှိမှာရောင်းတဲ့ဟာပေါ့เนาะ 5x5 မီလောင်5ပေါ့เนาะမီလောင်5တန်လိုက်မှာပါတယ်ပါရှင်ကျွန်တော်ပေးရပါတယ်โอเคဒီအဲ့မှာကျွန်တော်ဒီနေ့တွေ့ရတာဆိုရှင်ကျွန်တော်တို့ဒီကျူရထည့်လို့ရတဲ့အိတ်တွေပေါ့နော်ကျူရထည့်လို့ရတဲ့အိတ်တွေတူတူရှိမှမာလို့ရပါပြီအဲ့အိတ်ကလေးအကြောင်းလဲကျွန်တော်ကိုဒီအိတ်တော့ပို့လာပါတယ်အဲ့ဒါကိုကျွန်တော်ဒီဟာတောက်ကြံလိုက်ကြရင်ကျွန်တော်အိတ်အကြောင်းပြောပြမှာဖြစ်ပါတယ်โอเคကျွန်တော်တို့ကျူတူရရစလိုက်အောင်ကျူတူရရစမယ်ဆိုရှင်ကျွန်တော်မသိခင်ကျူတူရရဒီဗီဒီယိုမှာပါတဲ့အပိုင်းတွေပြောပြမှာဖြစ်ပါတယ်ကျွန်တော်တို့ဒီစင်တာပေါ့နော်စင်တာဆိုရှင် white yellow blue orange red green စင်တာ6ရောင်ဟိုဆက်ပြတာပါပါမယ်ပြီးရင်ကျွန်တော် edge တွေညီမယ်ပေါ့နော် edge တွေညီမယ်ပြီးရင်ကျွန်တော်တို့ဒီ2 by 2 step တိုင်းမဲ့အကုန်လုံး light set မဲ့အဲ့မှာ2 by 2နဲ့မဟုတ်2 by 2 4 by 4နဲ့မတူတဲ့ဟာလေးဟို OLED တစ်ခုပါတယ်အဲ့ဟာလေးဆက်ပြမယ်ပြီးတော့ PLN ကကျွန်တော်2 by 2เนี่ยအကုန်လုံးအတူတူပဲဆိုတော့ PLN ကိုပြောပြစရာတိမလို့တော့ဘူး2 by 2အတိုင်းဆက်လိုက်လို့ရှင်ပြေးပါတယ်โอเคအားလုံးပဲဒီ video ကိုကြည့်လိုက်အောင်โอเคအားလုံးပဲဒီ 5x5 ကိုဆက်ဆက်မှတို့ရှင်ကျွန်တော်စင်တာဆက်ဆက်ရပါမယ်စင်တာကကျွန်တော်တို့ထုံးစံတိုင်းအဖြူအောင်ဆက်ဆက်ပါအောင်ဒီပုံစံလေးဖြစ်အောင်ဆက်ပါပါအမို့ထားလိုက်မှာပေါ့နော်ပရိုဆက်မယ်ဆိုတာကျွန်တော်တို့ဒီမှာဒီမိုးလေးပေါ့နော်ဒီပုံစံလေးရအောင်ဒီမှာထည့်ပြပါမှာဖြစ်ပါတယ်ကျွန်တော်ဒီမှာပေါ့နော်ဒီနေရာဟာကိုဒီပေါ်တင်ကျင်တဲ့ဆိုရှင်ကျွန်တော်တို့ဒီတွေးပြတဲ့လိုမျိုးတင်လို့ရပါတယ်နောက်ခုပူကံမျိုးဒါနဲ့ကျွန်တော်ဒီမှာရအောင်ပါတယ်။နောက်တစ်ခုကျွန်တော်ဒီကောင်းကိုဒီမှာထည့်မှာပေါ့နော်။ဒီမှာထည့်မှာဖြစ်တဲ့အတွက်ကျွန်တော် F2 လုပ်ပြီးတော့တင်လိုက်လို့ရှိရင်ကျွန်တော်တို့ဒီထည့်မှာဝင်သွားပါပြီ။အဲ့ဒါပေါ့နော်။ဒါကအခြေခံလေးတွေပေါ့နော်။ဒီအရေးတိတက်မှာတိလာရပါမယ်။ကျွန်တော်ဒီပုံစံလေးရပြီဆိုလို့ရှိရင်ကျွန်တော်တို့ယူကိုတုံးလိုက်ပြီးတော့တက်တက်လေးတောင်မထောင်းလိုက်မှာပေါ့နော်။အဲ့လိုမျိုးလေးထောင်းလိုက်ပါမယ်။ဒါမျိုးပုံစံလေးပါ။ဒါမျိုးပုံစံလေးထောင်းလိုက်မယ်။ထောင်းလိုက်ပြီးရင်ကျွန်တော်တို့ဒီလိုလုပ်ရမှာဆိုကျွန်တော်ဒီဖက်ပေးမှာသုံးခုလုံးဖြည့်မှာဖြစ်ပါတယ်။အဲ့တော့ဘလို့ဖြည့်ရခါမှာကျွန်တော်တိကြတဲ့အချက်တွေရှိပါတယ်ကျွန်တော်ဘလို့ဖြည့်မလဲဆိုတော့ကျွန်တော်ဒီတစ်ခုချင်းစီပြပါမယ်နော်ဒီအားလေးကိုဒီညံမှာဖြည့်ကြည့်မယ်အဲ့ဒီမှာဝင်နေပါတော့အဲ့လိုဝင်ပြီးကျွန်တော်ဒီညံမှာအစားအသွေးမဟာကိုကျွန်တော်ဒီညံမှာအဖြူရောင်လေးရှိတဲ့ဟာကိုရှာပါမယ်ဟာပါညံမှာအဖြူရောင်လေးရှိရယ်အဖြူရောင်လေးရှိဟာကိုကျွန်တော်တို့ဒီဟာကိုဒီကောင်ဒီကောင်ပဲကိုတိုးလိုက်ပါမယ်ดูไล่ไปมั้ยอ่ะดูရှင်ကျွန်တော်တို့ဒီမှာနှစ်ခုဖြစ်တယ်နှစ်ခုနှစ်ခုဖြစ်တော့ပါရင်နှစ်ခုဖြစ်တော့ရင်ဟာကျန်ကျွန်တော်နောက်တစ်ခုပြန်ရှာပါမယ်နောက်တစ်ခုရှာခါကျရင်ကျွန်တော်တို့ဒီပြအောက်မှာရောက်နေကြတယ်ပေါ့နော်အောက်မှာရောက်နေရရှင်ပေါ်တင်တဲ့နေရှိပါတယ်ပေါ်တင်တဲ့နေကကျွန်တော်တို့ဒီနှစ်ခုပူကန်လိုက်မယ်ပေါ်တင်ပြီးရင်YouTube တောင်းလိုက်ပေါ့နော် YouTube တောင်းလိုက်မယ်ပြီးရင်အောက်ပြန်ချအချင်းတို့ကြည့်ပြီးတော့ YouTube တစ်ခါနဲ့300ရှိရယ် YouTube နှစ်ခါနဲ့300ရှိပါတယ်โอเคကျွန်တော်ဒီနေရာရောက်ပါပြီပေါ့နော်ကျွန်တော်တို့ဒီနေရာကနေဒီကောင်လေးကိုပြောင်းတဲ့ဟာကိုပြောပြမှာဖြစ်ပါလေ။ဒီနေရာကနေပြောင်းရမယ်။ကျောင်းဒီကနေဒီကိုလည်းပြောင်းလိုက်ရ။ဒီကနေဒီကိုလည်းပြောင်းလို့ရပါမယ်နော်။ F ကိုတုံးပြီးပြောင်းလာပါ။ဒီမျိုးကိုင်တိုင်း
จง F ส่วนที่กองนี้เนี่ยชิงไอชิงไว้ที่ทำยังไง F ที่เอาไว้ที่เอาอย่างที่เอาไว้ยังไม่ถึงจง F ที่อันนี้ที่อยู่ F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  ตรงนี้จงว่าเป็นรูปมือตัวนายและแต่ในตาลีเลี้ยวมันเนาะแล้วจะจงรู้เกิดว่าที่จะมีที่นายรู้เช่นจงรู้ว่าเป็นรูปมือรูปมือเลยตัวที่พวกช่วยได้เช่นจงที่มาปะเนาะที่มาอย่างนี้ด้วยที่มาพูดได้ด้วยจงอภิษฎรูปมือเอาปะเนาะพี่ยองต้องมีอยู่แล้วจงรู้ว่าที่กองทีแบบกูปูมาที่บ้านเลย F แล้วดูเช่นจะลองที่เป็นเล่นอะไรไหมเล่นอะไรไหมแล้วดูเช่นจะลองมาต้องปีว่าไปต้องปีว่าไปเนาะต้องปีว่าอ่ะปูตันอะไรอย่าไปปูตันอะไรอย่างไรจะลองที่มามุนอะไรพี่ต่อไปอ่ะขวานอกขวาตรงไหนบ้างเนาะแล้วตรงไหนมีอะไรจะลองที่ปงสันได้ไหมข้างหลังหรือขวาได้ไหมเราดูอย่าไปเลยจะลองที่นายจะได้ได้ทำมุนที่ทำอะไรไหมเป็นจะลองนอกตะคูชามบ้างเนาะที่มาวะทีมาตัวจีนว่าตัวเนี่ยก็ทีเนี่ยมาพิจารณาทีเนี่ยทีเนี่ยตัวที่เขาจะนายก็แต่เนี่ยตายเปล่าเลยมั้ยที่เนี่ยส่วนเอฟนักขันเนี่ยได้ใครทีเนี่ยเอาไว้แล้วจีนเราก็เอาช่วยดับต้องพิจารณาไว้ต้องพิจารณาเนี่ยจีนเราปกติไหมคุณดูสิจีนเราอภิวังสินดาลียาเอาไว้อภิวังสินดาลียาพี่ตัวต้องพับเป็นว่ามันสิวะผิวอ่างนี้อ่ะว่าไปตัวจังเราอวายอย่างนี้ก็เลยบ่เนาะอวายอย่างนี้จังผิวอ่างเอามาทาไหมอวายอย่างมาจะได้ทามาบ่เนาะอวายอย่างมาจะได้เนเนทามาไหมครั้งงานเรามีไว้ชิลุยาเลยแต่แม้แต่เช่นเช่นเอาก็หาเจ็ดตัวมาสู้ยาไอ้ตัวกูจะได้ทามาทานิโอจังเราผิวอ่างผิวไปโอเคจังเราดีมาอวายนักคุลีปีเนี่ยบ่เนาะที่กองนี้บ่เต็มมาไหมเนี่ยเต็มมีจังเราว่าเอาคู่เปลี่ยนชามาเปล่าที่เอาเปลี่ยนชามาเปล่าเอาไม่ชอบตัวจังเราผิวอ่ะดีบ่มาอย่างนี้บ่เนาะไอ้မျိုးလုံးတစ်ခါကျရင်ကျွန်တော်ဘယ်လိုချမလဲဆိုတော့ဖြစ်ပါလဲ။ဟောတင်းလိုက်မယ်။ပြီးဒီကောင်ကိုယူတစ်ခါတော့ငယ်မလို့နော်။ယူတစ်ခါတော့ငယ်ရရှင်။ကျွန်တော်လည်းဖြစ်သွားရင်ဒီညမှာအောက်ပြန်ချရင်အဝါလည်းပြတ်စရာမရှိတော့ဘူး။ကျွန်တော်တို့အဖြူလည်းအောက်ကိုပြန်ရောက်တယ်ပေါ့နော်။အဲ့ဒါကိုလက်ထိထားပြီးတော့ကြည့်ပေးပါ။အဲ့မားဝါးတတ်ပါလေ။ Okay ကျွန်တော်ခန့်အောင်မြင်မယ်ဒီမှာတစ်ခုပြေးပါပြီ။အဲတောင်းတစ်ခုပြေးပါပြီ။ဒီဘက်ပြန်မှာနောက်တစ်ချောင်းပြန်ထည့်မှာပေါ့နော်။နောက်တစ်ချောင်းပြန်ထည့်မှာဆိုကျွန်တော်ဒီမှာတစ်ခုရှိတယ်။နောက်ရှိရဟာလိုက်ရှာမယ်ဒီမှာတစ်ခုအော်ဒီမှာတစ်ခုအော်ဒီမှာနှစ်ခုပြည့်တာဗျနှစ်ခုပြည့်တဲ့ဟာကိုကျွန်တော်တို့ဒီညမှာအဝါလေးထည့်အောင်နော်အဝါလေးကဒီကောင်လေးထည့်ပါမယ်အဲထည့်ရမယ်ဆိုတော့ကျွန်တော်တို့ဒါမှမဟုတ်ထည့်လို့မရပါဘူးထည့်နိုင်ကျွန်တော်ဒီညမှာဝင်လာမှာဖြစ်ပါတယ်အဲ့တော့ကျွန်တော်တို့ဒီညရအောင်ရွှေ့ပါမယ်ရွှေ့တဲ့ခါလေးကျွန်တော်တို့ F ကိုပဲတုံးပြီးရွှေ့ပါမှာ1 2 3ဒီမှာပါနော် F ကိုတုံးလိုက်ဒီညရောက်ပါဒီညရောက်တဲ့ခါကျရင်ကျွန်တော်တို့ကဒီညကိုလာလို့ရပါပြီအလေးရတစ်ခုလည်းပဲရွှေ့မယ်နော်အဲ့တော့ကျွန်တော်တို့ဒီမှာပြေးပါပါအပေါ်တင်လိုက်ရပါတယ်တင်လိုက်ပြီးအာဒါအောက်ပြန်ချမှရမှာဗျအောက်ပြန်မချတော့အဖြူအောင်ကဒီမှာရွှေ့ရင်ရွှေ့နေပြတ်တော့နိုင်မှာလေအဲ့အတွက်ကျွန်တော်တို့ကခဏငါယူတစ်ခါတော့လဲကွာယူနှစ်ခါတော့အောင်ပါမယ်တစ်ခါတော့ချင်းနှစ်ခါတော့အောင်ပါကွာလဲဆိုတော့ကျွန်တော်အခုပြောပြပါမယ်ကျွန်တော်ယူတင်လိုက်ပြီးအာတစ်ခါတင်လိုက်ပြီးယူတစ်ခါလဲဆိုလို့ရှိရင်ကျွန်တော်ဒါအောက်ပြန်ချမှဖြစ်တဲ့အတွက်ဒါကပြတ်တော့ပါလေအဲ့အတွက်ကျွန်တော်တို့ကတင်လိုက်ပြီးယူတူးတော့ပါမှာယူတင်unit ပေါ့နော် u နှစ်ခါတွားလိုက်မှလားကျွန်တော်အောက်ပြန်ချတာခါကျရင်ဒီဘက်မှာပြက်เสียဒီနှစ်ခုကပြက်သွားကြအကြောင်းမရှိတော့ပါဘူး okay ကျွန်တော်နောက်ဆုံးအဝိုင်းအောင်တစ်ခုကိုပြန်ဖြည့်ရအောင်ဒီမှာပေါ့နော်ဒီမှာကျွန်တော်ဒီဟာကိုဒီဘက်ကိုထည့်မှာပါအဲထည့်တဲ့ခါကျရင်ဘယ်လိုလုပ်လဲဆိုတာကျွန်တော်ပြောပြမှာပါကျွန်တော်ဒီဟာကိုဟိုဘက်ကိုပို့လိုက်မှာပါပို့လိုက်မယ်ပြီးရင်ကျွန်တော်ဒီကောင်ကိုဒီညာရောက်အောင် F ကိုတုံးလိုက်မယ်ဒီနဲ့ဆိုဒီညာရောက်ပါပါအတွက်ကျွန်တော်တို့ပြောပြလာမယ်ဆိုရင်ကျွန်တော်ဒီမှာဟွာပြေးပါပြီပေါ့နော်ပြေးပါပြီကျွန်တော်နောက်တစ်ခုပြန်ရှာမယ်ဒီမှာဒူနေရာဒီနာဆိုတော့ဒီနာကိုရွှေ့မယ်တင်းနေโอเคမှာဟွာလေးပြေးပါပါဒီမှာလည်းတတိထားမယ်ချက်တစ်ချက်ပြန်ပြောပြမှာဒါမိုးတင်နိုင်လို့မရပါဘူးဒါမိုးတင်ပြီးတော့ယူတူးတုံးလိုက်ရင်ဒီကောင်အောက်ပြန်ချလာမှာပါအဲ့အတွက်ကျွန်တော်တို့ဘယ်လိုလုပ်ရမလဲဆိုတော့ဒီနေရာမှာဒီနှစ်ခုကိုဟွာပြန်လုပ်မှာပေါ့နော်ဒါမျိုးပြန်လုပ်လိုက်မယ်1ဟိုဖြစ်လာတယ်အဲ့လိုဖြစ်တဲ့ခါကျရင်ကျွန်တော်တို့ကဘယ်လိုတင်လို့လွယ်သွားလဲဆိုတာကျွန်တော်ပြပြမှဖြစ်ပါတယ်ဘယ်လိုမျိုးတင်လို့လွယ်သွားလဲဆိုတော့ကျွန်တော်ဒီမှာတင်လိုက်မယ်မမပြတ်ဘူးနော် U2 တုံးလိုက်မယ်ဗျ U2 တုံးလိုက်ပြီအောက်ပြန်ချလာတဲ့ခါကျရင်အဝါလည်းပြည့်သွားတယ်အောက်ကအဖြူလည်းမပြတ်ဘူးအဲ့လိုရှိရင်ကျွန်တော်တို့အဝါစင်တာကိုဆက်လို့ရပါပြီအပီရောထုံးတဲ့တိုင်းကျွန်တော်တို့ BOGR ပေါ့နော်အ B blue G BO ပေါ့နော် BO ဆိုတော့ B blue O orange
G green R red ปอนเนาะโอเคไอ้ปုံสันได้เสร็จป่ะมั้ยเราอเปียงซะเสร็จป่ะมั้ยอเปียงซะได้ขาจังเราอปอมาท้าอูอปอมาท้าลงเลยยาป่ะเนาะอปอมาท้าให้เราเสร็จป่ะมาဖြစ်ป่ะอปอมาท้าให้จ้ะจอดีเว้ยเบย์นคูก็ไม่หลบป่ะเนาะดีนี่นคูช่วยยามาหมูเราดีอเลก็ไปช่วยပြီးဆက်ตัวมาวะเราอเปียงยาโอ้อะยังซะเสร็จแล้วตะโมนี่อตันนี่ဖြစ်ตัวอ๋อเราหมูอตันนี่ဖြစ်ตัวอ๋อเสร็จได้มั้ยโอเคแล้วโดยเฉยจนเราน้ําหมดตันนี้ขึ้นไปขึ้นตัวละขาจังเราก็ที่หาดิแท้มาขึ้นไปดิกองนี้โหเนี่ยมาให้วนน้องแท้มาป่ะดิกองဆိုလို့ရှိရင်ကျွန်တော်တို့ဒီမှာအပြောင်းအထည်မှာပေါ့နော်ဒီနေရာမှာထည့်မှာဖြစ်ပါတယ်အဲ့တော့ကျွန်တော်တို့ကဒီဒီမျိုးတင်မဝင်လာလို့အလေကိုတင်လာလို့ရှိရင်ဒီနေရာမှာရောက်မှာမရောက်ဘူးဒီနေရာမှာဖြစ်နေပေါ့နော်အဲ့တော့ကျွန်တော်တို့ကF2 တုံးလိုက်ပါမယ်ပြီးရင်ကျွန်တော်ဒီအလေကိုအပေါ်တင်လိုက်မယ်အဲ့တော့ရှင်ကျွန်တော်တို့ဒါလေးကပြည့်ရောပါပြီ။အဲ့တော့ကျွန်တော်တို့ U ပြင်ပြန်ချမှာ။အဲ့တော့ရှင်ကျွန်တော်တို့ခဏကဒါလေးလည်းမပြတ်ပါဘူး။အပေါ်တင်လိုက်မယ်။ကျူကျူအပိုင်းမနော်။အဲ့ဒါဆိုရှင်နှစ်ခုပြည့်ပါပြီ။နောက်တစ်ခုပြန်ထည့်မယ်။ကျွန်တော်ဒီနေရာမှာထည့်မှာဖြစ်ပါလေ။အပေါ်တင်နှစ်ခုပြည့်ပါပြီပေါ့နော်။ဘယ်ပြေရွှေ့။အပြန်ချတော့ရှင်ကျွန်တော်မရဘူး။အဲ့တော့နောက်တစ်ချက်ပြန်ရွှေ့။ပြန်ချโอเคဒီမှာနှစ်ခုဖြစ်သွားတယ်ဒီကောင်ကိုဒီကိုပို့มาဖြစ်ပါတယ်ခုတော့ခါကြရင်ဒီမှာစဉ်းစားဖို့လိုပါဘောเนาะဒီကောင်ကိုဒီပို့ရနည်းနည်းကြောင်းတယ်အဲ့တော့ကျွန်တော်တို့ U2 တုံးလိုက်မယ် U2 တုံးလိုက်ပြီးကျွန်တော်ဒီကောင်ကိုဒီမှာလာပိုင်းမှာဘောเนาะအဲဒီကနေတော့အဲပြီးရင် U U ပြီးရင်ကျွန်တော်တို့ apply โอเคအပြာရအောင်ဒီမှာထည့်လို့ရပါတယ်ထည့်ရမှာเนาะပြန်အပြောင်းပြီးရင်ကျွန်တော်တို့တိမ်မောင်အောင်ဗျတိမ်မောင်အောင်ပြန်ဆက်ပါမယ်ခဏမျိုးပဲကျွန်တော်နှစ်ခုအတန်းလေးဖြစ်တော့ဆက်ပါမယ်တိမ်မောင်အောင်တန်းလေးဖြစ်တော့ပါပြီတိမ်မောင်အောင်တန်းလေးဖြစ်ပြီးတော့ကျွန်တော်တို့ဒီမှာတစ်ခုပြီးတစ်ခုထည့်အောင်ပါနော်ဟောဒီမှာအတန်းလိုက်ပြီးရတယ်တန်းလိုက်ရဆိုကျွန်တော်တို့ဒီတိမ်မောင်အောင်ထိရှိလာပါမယ်ဒီနဲ့ EY ပြီးရင်အားကြောင့်ကျွန်တော်တို့ F2 တုံးလိုက်ပါမယ်2 okay အဲ့တော့ရှင်ပြီးရင်ကျွန်တော်တို့ကဒီကိုနှစ်ခါလာခဲ့ရဖြစ်တဲ့အတွက်ကျွန်တော်နှစ်ခါပြန်ရွှေ့ရပါတယ်။ပေါ်တစ်ခါနှစ်ခါရွှေ့ရပါတယ်။အဲ့မှာကျွန်တော်တို့အပြာလေးအမပြတ်မှာဖြစ်ပါတယ်။အခုကျွန်တော်ဒီကောင်ကိုဒီဒီအပေါ်တင်မှာဖြစ်ပါတယ်။အဲ့တော့ကျွန်တော်တို့ကဒီဟာကိုပေါ့နော်။နှမကိုင်လိုက်ပြီးတော့ apply shoot to a ဆိုရင်ကျွန်တော်တို့ဒီကောင်လေးကအပေါ်ရောက်နေပါနော်။มาอยู่เนี่ยเต็มเลยဒီកောင်လေးကိုဒီမှာတင်လိုက်มาဖြစ်ပါတယ် आ ပြီးရင် shoe price आ price ဒါကျွန်တော်တို့ဒီဟိုဟာလေးကနေမော်လေးကအတန်းလိုက်ဖြစ်သွားပြီဒီမှာစာတွင်มาမှာစာတွင်တဲ့ခါကျရင်ကျွန်တော်တို့ကဒီဟိုတစ်ခါကအဲ့ဒီအဖြူအဝါရောင်มาတုံးတဲ့မျိုးပေါ့နော် आ shoe to आ price နဲ့ထည့်ပါမှာဒါဆိုရှင်ကျွန်တော်တို့ဒီနေမော်ရောင်လေးပြီးသွားပြီပေါ့နော်နေမော်ရောင်လေးပြီးသွားပြီနောက်တစ်ခုကကျွန်တော်တို့အစိမ်းနဲ့အနီပါအစိမ်းရနေရာတစ်ခါလဲနဲ့နှစ်ခုလုံးပြီးသွားမှာပါအဲ့လိုပေါ့နော်အစိမ်းမှာဆက်ဆက်မှာဆိုရှင်ကျွန်တော်အလွယ်ကူဆုံးတစ်ခုပြောပြမယ်အဲ့ဒါကတအားကြီးအုံတော့မချောက်ပဲနဲ့လွယ်တဲ့နီးပေါ့နော်ကျွန်တော်တို့ဒီစင်အချက်တွေထည့်ရတာပါပေါ့နော်ဒီတွေးပန်တွေးမှာဆိုရှင်ကျွန်တော်တို့အချက်ပေါ့နော်အချက်တွေကြောင့်မထည့်မလားအဲ့လိုထည့်တဲ့ဟာမျိုးပဲကျွန်တော်တို့ဒီလိမ့်မော်အဖြူအပေါ်မှာအနီဆိုလဲအနီမှာအကုန်လုံးအချက်တွေထည့်လိုက်မယ်အဲ့ဒါတွေ့ပါလေ။ Okay ဘယ်လိုထည့်မလဲဆိုတော့ကျွန်တော်ပြပါမယ်။အဲ့တော့ကျွန်တော်ဒီကောင်ကအချက်ပေါ့နော်။အချက်ကိုအပေါ်တင်မှာဖြစ်တဲ့အတွက်ကျွန်တော်အပေါ်တင်လိုက်မယ်။ပြီးရင်ကျွန်တော်တို့ဒီ align မှာအချက်မရှိအောင်လုပ်ပါမှာ။အခုဆိုကျွန်တော်ဒီဘက်တစ်ချက်ရှင်းလေ။ကျွန်တော်အချက်လို့ပဲပြောထားပါတော့။အချက်ချစ်ဒီနေ။ဒီဘက်တစ်ချက်ရှင်းမရှိတော့မရှိတဲ့အတွက်အောက်ချလိုက်ပါမယ်။အောက်ချလိုက်မယ်။ဒါဆိုရင်ကျွန်တော်အနီရောင်တစ်ခုကအပေါ်မှာတင်ဖို့ကြံနေပါနော်။ကျွန်တော်ဒီဘက်ကိုပဲရွှေ့တယ်မယ်။ F2အနီရောင်တစ်ခုအပေါ်နေမှာဖြစ်ပါလေ။ပေါ်တင်ပြည့်တဲ့ချက်ရွှေ့။ဒါဆိုအချင်းမရှိဘူးအချင်းမရှိတော့အောက်ချလို့ရပါလေ။ကျွန်တော်နောက်တစ်ခုပြန်ထည့်မယ်။အချင်းအဲ့ခါကျရင်တော့ကျွန်တော်တို့ကဒီညမှာအချင်းတော်လို့လို့ရှိရင်ကျွန်တော်ကဘယ်ဘက်လဲလို့ရှိရင်ဘယ်ဘက်မဆိုအချင်းရှိနေမှာပါနော်။အဲ့တော့ကျွန်တော်တို့ကအချင်းရှိရဲ့ဘက်ကိုထည့်မှာပါ။အချင်းရှိရဲ့ဘက်ကိုကျွန်တော်တင်လိုက်မယ်။ပြီးရင်ကျွန်တော်ယူတူတုံးလိုက်မှာပါနော်။ယူတူတုံးလိုက်ရင်ကျွန်တော်ညမှာအချင်းမရှိတော့အချင်းကျရင်အောက်ချလိုက်မယ်။
แล้วดูสิจังเราไอ้เจดีย์กงเทียกว่าบีคือเราไม่พิจารณาดูสิจังเราดันบุเซ็ตเซ็ตพิจารณาเนี่ยแล้วมาหูจังเราเซ็ตเนสเซ็ตพิจารณาเนาะแต่กูเนสเซ็ตพิจารณาเนาะเอ็มเซ็ตพิจารณาเอ็มเซ็ตดีพิจารณาเนี่ยเอ็มเซ็ตกูพิจารณาดีอะไรจังเรากูเปลี่ยนไปบ้างเลยดีบอกว่าเซ็ตดีเอาเซ็ตกูจังเราเชื่อมเชื่อมเปลี่ยนไปบ้างเลยเนี่ยจังเราจังเราดีเป็นมิวส์เนี่ยเนี่ยบ้างเนาะเนี่ยเนี่ยที่มาตัวเนี่ยเนี่ยเชื่อมเปลี่ยนไปบ้างจังเราปงเดนี่อะเนาะปงเดนี่อยู่จังเราที่มายีบีดาเนาะมายีบีดาบ้านเลยเซ็ตตั้มบุรีไก่มงไก่เนี่ยตั้มบุรีบ้านเนาะจังเราที่เอาตู้เอเป็นจังเราapply เป็น apply ตู้ apply บ้านเนาะที่เอาตู้ apply เป็น f เป็นตู้ apply เป็นจังเรา apply เป็นตู้อะเราต้องทำอะไรเซ็ตเซ็ตแบบไว้เนสก้าเซ็ตที่ไปจันทร์แล้วเนาะตอนที่คุณต้องขับไปลงไหมที่เนี่ยมาทำไหมที่กองเลยที่เนี่ยมาทำไหมที่กองเลยที่เนี่ยมาทำไหมโอเคเปลี่ยนตรงไหมจันทร์แล้ว do air apply apply do apply มาเนาะ do apply นะจันทร์แล้วมาสั่งในยี่ปีอ่ะเนาะ f do apply applyดูอ่ะเราดูอีกเช่นจังหวะดีอ่ะคงดีกว่าไปnot ดีมาสักการที่เนี่ยมาไม่เป็นที่เนี่ยมาพิจารณาเช่นจังหวะลบยามาไหมเรามีอะไรตัวจังหวะที่เนี่ยมีบ้างเนาะที่เนี่ยมาพิจารณาบ้างเนาะที่เนี่ยมาตัวจังหวะอยู่ตรงนั้นเช่นที่เนี่ยมาพิจารณาจังหวะ f ตรงมีอ่ะที่เนี่ยปุ๊บเลยอ่ะไปโอเคที่เนี่ยมีบ้างเนาะแต่เราจังหวะข้างอันนี้มีไหมลูกยางมาไปบ้านเลยตัวเจ้าจะเอาอันนี้มา M ูซาทัวบ้านเนาะซาทัวแล้วปะอันนี้มา M พีดอบ้านเนาะอันนี้มา M พีดอเนี่ยจะเอาลูกยางเปรียบๆมาไหมปุ่มนี้อยู่ที่เป็นมายี่ยาไปบ้านเลยdo air apply M เป็นจะเอา F do apply applyแอมไพร์ไปไปแล้วดูสิจะนอนรถเส้นทางอารมณ์งูเลือกกูจะทำตัวยาวไปโอเคจะนอนรถเส้นทางอารมณ์ปีว่าขนาดไหนจะนอนไปแล้วมันจะที่ 4-1 4มาเลยจะนอนไอ้เจ้ากูนี่อะไรไอ้เจ้านี่หาเป็นมือแล้วจะนอนจะมุดตัวเลขผิดออกมาเนาะจะนอน 5-5 มาเลยไอ้เจ้านี่อะไร 5-5 ก็ปูวิโยชุบไปเลยชุบไปเนาะจะนอนนั่งเส้นผิดออกมาเลยจะนอนที่หัวเดมก้าไปเนี่ยนั่งเส้นผิดออกมาเนาะจะนอน 4-1 4มาน่าสงสัยมากจะนอนที่นักคู่ปูวิมาเลยอะไรกว่ากูจะนอนจบยากเลยบ้านเลยกูหามาจะนอนจะนอนไฟไปไปมาจะนอนจะนอนไอ้นักคู่ปูวิเลยอะไรกว่ากูจะนอนไอ้หินตรงมีมานอนตรงกว่ากูตรงมาไปบ้านโอเคจะเอาที่มาอีสัมมาสอบนักคู่เราพยายามมาเนาะเรื่องมือเลยสอบนี่จุฬาเลยได้ใช่ไหมมาจุฬาตัวเองบ้านเนาะจังเราที่มาอาวะมาอันนี้มาแล้วอาวะมาแล้วอันนี้ป่ะเนาะแล้วดูเลยสิจังเราไปแล้วมาตัวจังที่ปงเดนี่ตัวมาแล้วปงเดนี่อยู่ที่ประมาณยี่ห้าอยู่ไหม Do you apply R U apply F R apply apply Do you แล้วเลยสิจังเราที่หาเลยอะถ้างานนักคุยยาหาแต่โมเลสิเราปะเนาะที่ประมาณนักคุยยากว่ากันเนาะไอ้เรื่องนักคุยยาเราหาเฉพาะที่มาบางรูปเปลี่ยนพี่ไปเลยตัวจังเราที่มาเราต้องคุยชีบาลีเลยเอาวันเนี้ยนี่ดีปะเนาะมาวันเนาะวันเนี้ยนี่เดียวจังเราที่มาวันเนาะที่ก้องที่เท่เท่มาวะไอ้เรื่องเท่เท่ขายใจที่ทาบัวจังเราที่เลี้ยหาอินชุยจีบะจังเลี้ยหาชุยเจมเราดูสิจังเราต้องกูปีเลยต้องกูปีด้วยไอ้กองเทโลยาโอเคแล้วทำมือต้องกูปีตัวทำมือเล่นหนีวะเนาะที่มามาวายไปที่มามาหนีไปหนีไปเลยไอ้ลมหอบไปเนี่ยจังเราทำมือเราเทมีเบี้ยวเมียเพื่อนไอ้เบี้ยวเมียเราเทมีจังเราไปตลาดจะไหนมาเลยไอ้เจ้าไปตลาดจะเอาเบาน่าจะคุ้มมาเลยมีผิดตัวจะได้บ่เนาะทำมือมาหอบเบาเทียมไปปงสังอ่ะจังเราจีมาทำมือจีดูยาวะเนาะที่มาค่ะอันนี้มันหอบุ้งมาว่าเพียงมาอย่างมาบ้างว่าแล้วมาจังเราดีอะไรเลี้ยวจังเราดีไปก็ช่วยได้ยี่ว่ามาเลยยี่ว่าหาใจจังเราลูกเรามาสู้ใช่ที่นี่มาบ้างไม่ใช่ใช่ไหมสาธุมาบ้างจังเราฟูไว้ฟูมาเลยจังเราเปรียบกับว่าเลยว่าเช่นเดียนะพี่ช่วยเอาเช้า
ถ้าเกิดฉันจะนอนรถจีหาเลยอ่ะตัวละเลยอ่ะว่าไหมเอลสาวทุกวิทุไล่ปีอ่ะเสร็จจีดูอย่าว่าไหมฉันนั่นก็ว่าเป็นอย่าว่าไหมมาวะเนาะเราจีอ่ะมาไปเลยวันเนี้ยไปเลยอ่ะที่มาวะวันเนี้ยไปเลยฉันนอนที่ไปกูช่วยได้ป่ะไหมเราทำบุรีพี่นี่มาอย่างวะเนาะบุรีพี่นี่มาอย่างวะว่ามาเปียเปียเลยทำบุรีพี่นี่ไอ้บุรีพี่นี่หายใจเราดีปุ่นนี่ตรงไหนวะแม่ตรงไหนหายใจเราที่มาว่าเนี่ยเปียเลยว่าเนี่ยเปียเลยพี่ต่อไปไอ้เนี่ยสูชินเราเนาะว่าเนี่ยเปียเราผู้ชายวะแม่ที่มาวะเนาะที่มาเที่ยวยาวหอบวะเนาะมาพยองแม่งพี่นี่ไอ้ด้วยเราที่ก้องเนี่ยว่าพยองแม่งนั่นพยองแม่งนั่นนะฮะปุ่งเงี้ยรวยบ้านเลยโอเคไอ้เรื่องมีเรื่องพยองแม่งนั่นเลยยาวเนาะพยองแม่งนั่นนะฮะแล้วในปีนี้เราดียาวดีช่วยจีได้ไหมเราต้องกู้ปีไว้ยืนจังทีนี้อ่ะดีอุตส่าห์ตรงไหนสาธุทีนี้เอาเต็มเนาะซาเลได้ขาดใจจังเราข้างอ่ะปีอ่ะดำมือไปไว้อย่าอารมณ์จังเราไล่บีพี่ได้ป่ะมั้ยกูลองไล่หนีได้แหละไล่หนีได้ขาดใจจังเราไล่มั้ยวะเนาะทีมิวผิดนี่นะหายปอปอละเลยมั้ยเปียเราปอละคู่ปอละเลยมันละคู่ปอละเลยนักคู่ปอละเลยจังเราลุกเลยหนีได้สิบาเลยมันไม่รู้ตัวข้างอาจารย์จะนอนรอที่หาหนักคู่ปูเชียบวะเนาะหนักคู่ปูเชียบวะเนาะได้ยังมาหนักคู่ปูมาหกวันเนี่ยจะนอนที่เลี้ยหาไปปูได้ปะเทได้ปะไหมไอ้แบบตะคุชได้ปีอ่ะปุ่นนี้อยู่ไอ้ยังได้ไม่ตรงเนี้ยวะเลยช่วงเนี้ยมาไอ้เลี้ยหาสาธุเลยละวะน่าจะเป็นเช่นจะนอนรอที่ปีเอวะเนาะที่อุตส่าห์ยังไม่เพียงเนี้ยปีเอโอเคแล้วข้างอะไรมีมาพิบไปเนี่ยแต่มันหนักคู่ปูเนาะที่มีว่านี่ยังไม่ได้เช่นนี้ยังนี่เลยตัวเช่นจะนอนเราไม่ตรงที่ปะR2 F2 U2 R2 U2 F2 R2 ปะเนาะแล้วตรงนี้จะขยายแล้วมันหนีว่าได้ป่ะเลยมันหนีดูชิขนาดงานมันผิดแล้วได้ป่ะเลยโอเคงั้นอบวันละคู่เลยไม่หอกวะเนี่ยละโมตะคู่เลยปะเนาะไอ้มันผิดนี่แหละค่ะจ้าရှင်จริงตะคู่เลยทําเลยเว้ยถ้านี้ดีถ้านี้เว้ยมาเนี่ยเปียจันทร์หายอีกคงไม่มีไอ้มันဆိုရှင်จอดี 4i4 มา3เนี่ยหนีปะเนาะเมื่อพี่เห็นตรงนั้นนี่อยู่เนเน่ได้เปียงมีแล้วต้องจีบีตื่นอยากบาเลยเนี่ยเราตื่นมามั้ยอะไรไม่รู้เนาะโอเคยังไม่รู้ผิดอะไรผิดอะไรหนีว่าหรอบ่เนาะกลางนี้หนีว่าเลยดีกลางนี้เนี่ยเนเน่เลี้ยงกว่าเลยบ่เนาะดีกลางไอ้หายไปว่าเช่นจันทร์เราว่าดีจุ๊บแมนดีเซตเดิมอยู่เว้ยเซตไล่จ่อบ่ดีกลางโฟร์ไอโฟนเนี่ยไม่ถูกดีกลางจุ๊บแมนดีเซตเดิมเซตไล่เช่นจันทร์อารมณ์ปีออกมาบ่เนาะโฟร์ไอโฟนมาเลิกเสียไม่รู้เลยเฉดดีตู้มาเลิกเสียรู้เลยเฉดดีตู้มาเลิกเสียไม่รู้แล้วเราตู้โฟร์จุ๊บแมนดีเนี่ยเซตไล่จันทร์อันดับลงตัวลงอ่ะปีว่าบ่พี่เนี่ยน้องส่งเนี่ยจะน้องไปจะน้าก็ทีมามาดูได้เฉยเฉยเฉยเปล่าทีกองไฟไฟไฟก็ได้แก่ทีกองเซ็นเตอร์ปลายตัวทีกองมาแล้วมันไม่ผิดวะเนาะโฟร์ไอโฟนมันผิดเลยมั้ยทีมิวไอ้มันนักคู่เลยก็ไม่ผิดบุตัวนี้เลยมิวเสร็จแล้วเลยอ่ะไอ้ขาจะเอาทีไฟไฟไฟอ่ะอาจจะวะเนาะโอ้คู่สุดท้ายจะน้องเนี่ยทีไฟไฟจูดูเรียเลยอ่ะปีว่าไปเนี่ยยาเลยอ่ะจะน้องเมมเมสเซนวะเนาะตัว4 by 4เนี่ยตัวอันนี้น้าเลยอยู่เลยสุดทีก็น้าเลยเนี่ยน้าเลยมั้ยรู้จนမျိုးเล่นมาป่ะเนาะแกတော့ဒီวิดีโอတွေမှာပြောရတဲ့အချက်တွေကိုနားမလည်ဘူးဆိုရင်တော့ကျွန်တော်ကိုဒီအောက်မှာ comment မှာပေးပြီးတော့လဲမေးလို့ရရဲ့ဗျဒါမှမဟုတ်ကျွန်တော် description မှာထည့်ထားရဲ့ကျွန်တော်ရဲ့ page link မှာလဲလာပြီးတော့ page link နဲ့နှိပ်ပြီးကျွန်တော်ကိုပေးမှာလဲလာပြီးမေးလို့ရပါတယ်โอเคအားလုံးပဲအဆင်ပြေနိုင်ကြပါစေ